ဘုရားဗုဒ္ဓဝါဒကလည်းဝိပဿနာဝါဒမို့လို့တပည့်တော်ကလည်းဒါဝေဘာနာရှင်လို့ဟုတ်ကဲ့ဗျာဒါဝေဘာနာပေါ့လေဒါမလို့တပည့်တော်ဝေဘာနာဟာတရားရင်မှန်တယ်လို့တော့တပည့်တော်မဆိုပါဘူးမမှန်ဘူးလို့လည်းဒါဆိုလို့မရဘူးပေါ့လေဟုတ်ပါတယ်အဲဒီကျင်းရဲ့စိတ်ထဲမှာရှိတာကိုပြောလိုက်တာဒီလိုလည်းမှတ်ယူပါမယ်အဲ့တော့အဲ့ဒီလိုစကားလုံးများများတွေနာဘုဒ္ဓတရားကြိုစကားတွေလည်းတက်စကားလုံးများများတွေနဲ့ပြောလိုက်တဲ့အခါကျတော့တပည့်တော်ရဲ့ဝေဘာချက်တခါဓမ္မတွေဟာခုနများရင်ပြတတ်ပြီဆိုတော့အဲစကားလေးအရာပေါ့လीများလွန်းတော့ပြသွားတယ်လို့ထင်ပါတယ်ခဗျာပြသွားတယ်ဆိုတာသူတို့မမှတ်မိတော့ဘူးလို့ထင်ပါတယ်ခဗျာမမှတ်မိဘူးဆိုလို့ရှိရင်အရှင်ဖုရားရှေ့ပိုင်းကအမြုပ်ထအောင်ပြောဟာဟောတာလေးလဲအရှင်ဖုရားမောတာပဲမမှတ်မိဘူးဆိုလို့ရှိရင်သူတို့လည်းနားရတာညောင်းတာပဲအဲ့တော့ခိုးမွန်းနားညောင်းများဖြစ်သွားလိမ့်မလားဒါတပည့်တော်အပြုသဘောစေတနာနဲ့ပြောတဲ့သဘောပါခဗျာနော်အဲ့ဒီလိုခိုးမွန်းနားညောင်းမဖြစ်အောင်အတူဆုံးအကျဉ်းဆုံးအရှင်းဆုံးနည်းနဲ့ဥပမာအလုံးတရာလောက်ပြောမယ်ဆိုတာ10လုံးလောက်နဲ့ထိထိမိမိငါပြောမယ်ဟဲ့ဆိုတော့အဲသဘောမျိုးနဲ့ပြောမယ်ဆိုရင်ဖြင့်ပို့ပြီးတော့အကျိုးရှိကြလိမ့်မယ်လို့ဒါတပည့်တော်ရှင်ဘုရားရဲ့စကားလုံးညများသားသားပြောတဲ့အပေါ်မှာဒါဝေဘာနဲ့အပိုင်းပါဗျာအဲ့တော့တပည့်တော်ဝေဘာနဲ့အပိုင်းပေါ်မှာရှင်ဘုရားနေနဲ့အာတကယ်လို့များဟိုလေတပည့်တော်ကပို့တယ်ပို့နေတယ်ဆိုရင်လည်းနှုတ်ပြဖို့လိုရင်လည်းဖြစ်ပေးဖို့မှားရင်လည်းပြင်ပေးဖို့မှန်လေရှင်ဖုရားရိုးရိုးသားသားလေးကိုထောက်ခံပေးပါဆိုတာတပည့်တော်ရှောက်ထားခြင်းဖြစ်ပါလေခရားဟုတ်ကဲ့သူတို့ခုပြောခဲ့ကြတဲ့စကားလုံးတွေဟာညားတယ်လို့အချိန်ပြောတာလည်းဟုတ်မှာပါပဲညားတယ်လို့ထင်လည်းထင်မှာပါပဲဒါပေမဲ့လို့သူတို့ကတော့ဦးချင်းကကြုတ်ကိုချီးမွမ်းတယ်လို့စာရီလည်းတတ်တယ်စကားတွေလည်းကြွယ်တယ်တကယ်တရားတွေလည်းသိတယ်လို့ဆိုတာတော့စာရီလည်းတကယ်တတ်ထားတာမဟုတ်ဘူးလို့ပြောရမှာပါဗျာစကားဆိုရင်လည်းကျုပ်ပြင်မကြွယ်ဘူးလို့ပြောရမလောက်ပါပဲ။ဘာဖြစ်လို့လဲဆိုရင်တော့ကိုယ့်ကိုယ်ကိုတခါတခါကိုပြောကျင်တာဒီအထိရောက်အောင်အတော်ပြောယူရတယ်။စကားလုံးနေနဲ့အများကြီးဆောက်ပြီးမှကိုအတော်ပြောယူရတယ်လို့ကိုယ့်ကိုယ်ကိုထင်လို့မဟုတ်လို့စကားလုံးကြွယ်တယ်လို့ဆိုတာလည်းကျုပ်ပြင်လည်းလက်ခံမှုရအောင်ခဲမှာပါလို့ပြောရမယ်ဗျ။အဲ့တော့အဲ့လိုမျိုးလို့များများပြောမိတာကတော့တနာမဟုတ်တနာနဲ့များများမှတိပါစီရောလို့ဆိုပြီးရွယ်ချက်နဲ့ပြောလိုက်တာလို့လည်းပြောရမှာပါဗျ။အဲ့ဒါလို့ပြောတာဟာလည်းပဲနှံ့နဲ့တောင်မထင်ပါဘူးနည်းသေးတယ်လို့ထင်ပါတယ်တကယ်ကြတော့မြတ်စွာဘုရားရဲ့ပြောကြားချက်ဟာလည်းပဲအကုန်လုံးချုပ်လိုက်ရင်သစ္စာတရားစီမှာပဲဆိုင်ပါတယ်ဒါပေမဲ့လည်းသူပြောလိုက်တာကဖြင့်တကယ်ကိုခင်ဗျားပြောတဲ့ဓမ္မခန္ဓာပေါင်း7000လို့ဆိုတာဒီအထိရောက်ပါတယ်အဲ့ဒါတွေကိုအကုန်လုံးကိုချုပ်ပြီးတော့ကြည့်လိုက်တဲ့အခါကျတော့လည်းတကယ်ပဲဒုက္ခသမုဒယနိရောဓမဂ္ဂတဲ့ကတကွက်ကွက်ကိုအပီသူပြောနေတယ်လို့ဆိုတာကိုပဲသူဖြင့်ဓမ္မခန္ဓာတိုင်းဓမ္မခန္ဓာတိုင်းအဲ့ဒီဒီကိုထိုက်နေတာပဲတွေ့ရတယ်လို့ပြောရမှာပါအခုလည်းကျုပ်တို့တရားဓမ္မတွေနာအမျိုးမျိုးအတွက်အမျိုးမျိုးစကားတွေကိုအများပြပြောနေပြီမဲ့တကယ်ထိုက်တာကြတော့ကျုပ်တို့လည်းပဲဒါကလေးပဲထိုက်ပြီးပြောနေတာဖြစ်ပါတယ်အဲ့ဒါလိုဖြစ်တဲ့အတွက်ကျုပ်တို့အများကြီးပြောတယ်လို့ဆိုတာအတွက်ဖြင့်သူတို့ပြားတုံညမှာဆိုတာတဲ့တစ္ဆာကိုမတိသေးဘူးဆိုရင်တော့စကားတစ်လုံးနဲ့မတိရင်နောက်တစ်လုံးနဲ့တိနောက်တစ်လုံးနဲ့မှမတိရင်တိတယ်နောက်တစ်လုံးနဲ့တိတိတာမျိုးဖြစ်ကြရတယ်လို့ဒီလိုပြောရမှာပါတကယ်လို့ဉာဏ်တစ္ဆာတိပြီးသွားပြီလို့ဆိုရင်တော့ဖြင့်ဘယ်တစ်လုံးနဲ့ပဲပြောပြောတခြားတစ်လုံးနဲ့ပဲပြောပြောသူဖြင့်နားထဲမှာတိနေတယ်လို့ဒီလိုပြောရမှာပါပဲဗျာအဲဒါလိုဖြစ်တဲ့အတွက်ကျုပ်တို့ပြောဆိုစကားတွေဟာညာလွန်းတဲ့အတွက်များဟောမောကြီးများဖြစ်ပြီးနေမလားလို့ဆိုတဲ့သဘောမျိုးတော့ဖြင့်မှတ်မပေးပါနဲ့ပေါ့ညာလွန်းတယ်လို့မထင်ပဲကျုပ်ဖြင့်နေတောင်နေသလားလို့သိခဲ့ရချင်းပါတယ်လို့ဒီလိုပြောရမှာဗျာကျုပ်တွေလည်းဒီစကားလုံးတွေကိုဘယ်သူစီကမှတင်ခဲ့လို့လည်းမဟုတ်ဘူးဘာဖြစ်လို့လဲသစ္စာတရားလေးကိုပထမဆုံးတစ်ခုတည်းစတိလိုက်တယ်စတိလိုက်ရာနေပြီကျုပ်ကနေချက်သစ္စာတရားနေကိုလျှောက်ချက်တာမန်စီးပွားရေးတွေလည်းပါအောင်တာမန်လူငွေတွေလည်းပါအောင်တာမန်မိဘနဲ့တာသမီဆက်ဆံရေးတွေလည်းပါအောင်တာမန်စားရေးတွေလည်းပါအောင်တာမန်ဝူရေးတွေလည်းပါအောင်အကုန်လုံးစားရေးတွေဝူရေးတွေလူမှုအရေးအရာမှန်သမျှတွေဟာဟောဒီသစ္စာနဲ့ညီတယ်ညီအောင်တို့ဒီလိုလုပ်ကြရမယ်လို့ဆိုတာမျိုးကိုဆက်ဆံကြက်ကြက်ပြောရမယ်တာဝန်ရှိတဲ့အတိုင်းအကြောင်းသိနိုင်ပြောပါနောက်ဆုံးပြိသူ့မှာတားကလေးတမီကလေးရှိတယ်ဆိုသူ့အိမ်တောင်ချတာနဲ့ဇက်လင်းလို့အိမ်တောင်ကြတာနဲ့ဇက်လင်းလို့တော့ဒီတစ္ဆာခွင့်ကိုဝင်အောင်ကျပြောပါအဲ့လိုမျိုးဖြစ်တဲ့အတွက်ဒါတစ္ဆာနယ်ပယ်ကိုချက်လိုက်တဲ့အခါမှာအဲ့ဒီအိမ်ထောင်ရေးတွေရောစီးပွားရေးတွေရောလူမှုရေးတွေရောဒီကိုအကုန်လုံးရောက်အောင်ပြောရတာဖြစ်တဲ့အတွက်စကားလုံးညီများသွားတာဖြစ်ပါတယ်ပေါ့အဲ့ဒါကိုတစ္ဆာဆိုတဲ့မုံကနေပြီးတော့စောက်ကြည့်လိုက်ရင်တော့ဒါတွေဟာများတယ်လို့မထင်မဲနဲ့ဒါ၄ဖြင့်အကုန်လုံးကိုနှံ့တာပဲလို့ဆိုတာမျိုးပဲဝမ်းသာနိုင်ပါလို့ဆိုတာမျိုးကိုဆရာရှိခိုးတို့ပြန်ပြောချင်ပါတယ်ဗျာ။ဒါလည်းဆရာရှိခိုးဘာကျက်နဲ့ဆက်လျင်းပြီးတော့ကျုပ်ရဲ့တင်ပြချက်ပါနော်။ဒါတော့ဆိုရင်ဒီတင်ပြချက်ဟာတော့ဖြင့်
都老大呀，你都听完了呀？忙了是吧？เราเนาะตะคุตะบี้เราตัดดีถ้ามันชอบชินน่ะวิบังญานะตะคุใช่ป่ะดิเนี่ยครับโอเคครับตะบี้เราวิบังญานะเนี่ยสรแล้วลูซวนลุบไปแล้วง่าล่ะง่าล่ะวิบังยังมะล่ะสรแต่ปုံซันเราไม่มีซื้อจริงป่ะครับครับเจ้าสาพญาก็ตะคุวิบังมาลูกบอกได้เออตะบี้เราพุทธวาระก็เลยวิปัสสวาระสรตะบี้เราก็เลยเว้ยหรอล่ะโหตาธนาปิゅ่นี่แต่ตาธนาปิゅ่บ่ปิゅ่ไปลูกศีลพญาเราตะบี้เราบอกให้เลยไม่มาป่าวครับไม่มาป่าวครับသာလူလည်းပြုဘုံကြီးလည်းပြုမျိုးမျိုးပြုနေကြတယ်လို့ပြောတာပါဒီသာသနာကအရှင်ဘုရားဥညာဏသာသနာလည်းမဟုတ်တတိတော်ဆရာရှင်သာသနာလည်းမဟုတ်ပါဘူးခင်ဗျာဟုတ်ပါတယ်ခရီးထပ်ပြခဲ့တဲ့သာသနာကြီးကိုတတိတော်တို့ပြီးသောတတ်တော်ပုဂ္ဂိုလ်များကအဲကျေကျေပြန့်ပြန့်ပြီးကြပါသေးတော့အေးကြငင်းကြချမ်းသာကြပါသေးဆီရနာဖြေထားပြီးတော့ဒီဘုရားရဲ့သာသနာကိုဒါပြုနေကြတဲ့ပုဂ္ဂိုလ်တွေဖြစ်ပါတယ်အဲ့တော့တယောက်တယောက်ဟုတ်လားဘယ်သဘောနဲ့ငါ့ကိုဒီလိုလာပြောတာပဲဆိုတဲ့စိတ်မျိုးအရှင်ဘုရားအနေနဲ့လည်းမထားပါနဲ့တတိတော်လည်းဒီသဘောနဲ့လာတာလည်းမဟုတ်ပါဘူးလုံးဝမရှိဘူးကြာတာမျိုးအတူတော်တစ်ခုတော့ရှိတယ်ကြာတတိတော်ကနည်းနည်းစကားပြောတဲ့နေရာတော့အတန်လေးကနည်းနည်းဟိုသူ့ဖြေစားပါဗျာဟုတ်ကဲ့ဗျာအဲဒါလေးကတော့မိမိပြောတာတော့အရှင်ဘုရားသိခံပါဗျာအဲ့ဒါဟုတ်ပါတာဟုတ်ကဲ့အဲ့တော့မှန်တိုင်းမပြောတဲ့ဆိုတဲ့စကားလေးတစ်လုံးပေါ့ဗျာဟုတ်ကဲ့ဗျာအဲဒီစကားလေးနဲ့ပတ်သက်လို့တတိတော်ကဝေဖန်ခြင်းနဲ့အပိုင်းလေးတစ်ချက်ပေါ့ဗျာဟုတ်ကဲ့ဟုတ်ကဲ့အဲ့တော့အရှင်ဘုရားရဲ့တရားတက်ကြီးတွေပြီးတော့အများကြီးနားထားပါတယ်ဗျာ။နားထားတော့အရှင်ဘုရားဟိုပြောချက်ထဲမှာဟုတ်ကဲ့တကယ်မှန်ရင်မှန်သလောက်ဟုတ်ရင်ဟုတ်သလောက်အနာဘောဒုကြအောင်ပြောတဲ့အလေးချင်းအရှင်ဘုရားဒါအများများသာသာကိုရှိပါတယ်ဗျာ။တပြိုတိတ်ကိုတိုင်းကိုတိုင်းတော်တော်နာဘူးထားပါတယ်။ဟုတ်ကဲ့ဗျာ။အဲ့တော့ဒါပြင်အဲ့ဒါတွေကတကရှင်းဟာဒါတွေကမှားလို့လားဆိုတော့အရှင်ဘုရားကိုတပြိုမှားတယ်မပြောဘူးနော်။ဟုတ်ကဲ့ဗျာ။နော်မှားတယ်မပြောဘူးတပြိုတပည့်တော်စိတ်ကဒါမှားလို့အရှင်ဘုရားကိုလာပြင်ပြီးတော့ရှင်ဘုရားပုံမှာဆရာလုံနေတာမဟုတ်ပါဘူးခင်ဗျာ။ဒါတကယ်ရိုးသားပါတကယ်ကိုပြောမနေနဲ့ကျုပ်ဥစိတ်ပုံမှာသဘောပေါက်တယ်ဗျာ။ဒါလို့ဘတ်တာဥစိတ်ဟာကျုပ်တို့ကိုအပြစ်တင်နေတာလို့ထင်ဘူးဗျာ။တပည့်တော်လည်းတင်နာမှမဟုတ်ပဲခင်ဗျာ။တင်နာမှမဟုတ်တာဖြစ်တဲ့အတွက်အပြစ်တင်နာမဟုတ်တဲ့အတိုင်းအပြစ်တင်နာမဟုတ်ဘူးလို့ဆိုတာကိုကျုပ်တို့ခံနေပါတယ်။အဲ့တော့ဒီမှန်တိုင်းမပြောတဲ့ဆိုတဲ့စကားရဲ့အရာပေါ့လေ။ဟုတ်ကဲ့ဗျာ။အဲ့တော့ရှင်ဘုရားကရှင်ဘုရားရဲ့တရားတက်ကိုတဲ့မှာဟိုဟုတ်တယ်လောက်မှန်တယ်လောက်မထောက်မညာတော်တော်ပြောတတ်တဲ့ပုဂ္ဂိုလ်လို့တပည့်တော်ယူဆပါတယ်ခင်ဗျာတကယ်လည်းပြောလည်းပြောတာလည်းအမှန်ပါတပည့်တော်ကပါဇံပြောပါအရှင်ဘုရားပြောခဲ့တာဒီအရှင်ဘုရားသီးသီးသားဖြစ်မှာပါဟုတ်ကဲ့အဲ့တော့ဒါဖြင့်ဒါတွေကမမှန်လို့လားဗျာလို့အဲ့ဒီမမှန်လို့ပြောတာပုံကြီးပြီးတော့ပါဟုတ်ကဲ့နော်အဲ့ဒီလိုပြောလိုက်တဲ့အခါကျတော့ဟုတ်တယ်လောက်မှန်တယ်လောက်ပြောလိုက်တဲ့အခါကျတော့အနာဘောဒုက္ကြဆိုတာလို့ပေါ့ခင်ဗျာဟုတ်ကဲ့အဲ့တော့လူတွေဟာလူတရား90ရာခိုင်နှုန်းလောက်ဆိုမခံတတ်တဲ့သဘောကြီးโอเคဖြစ်လာတတ်ကြပါတယ်ခင်ဗျာโอเคအဲအဲ့ဒီတော့တပည့်တော်ဖြစ်ချင်တာကတော့လူတရားကိုရာနှုံးပြည့်ဆိုတော့ဘယ်မှမပြောပါနဲ့တော့လူတရားကို90ရာခိုင်နှုန်းလောက်လက်ခံနိုင်လောက်တဲ့အခြေအနေတွေဖြစ်လာအောင်အသုံးအနှုန်းပြောဆိုပြောမှဆိုရင်ဖြင့်ပို့ပြီးတော့ကောင်းနိုင်မယ်ပို့ပြီးတော့ကျေပြန့်နိုင်မယ်ပို့ပြီးတော့မွန်မြတ်လာလိမ့်မယ်လို့ဒါတပည့်တော်ရဲ့အတွေးခေါ်ယူဆပါလို့လေဟုတ်ပါတယ်ဗျာတပည့်တော်ရဲ့ဆုံးဖြတ်ချက်ဟာမှားခြင်းလည်းမှားမှာပေါ့မှန်ခြင်းလည်းမှားမှာပေါ့ဒါပေမဲ့တပည့်တော်ကတော့မှန်လိမ့်မယ်လို့တပည့်တော်ရဲ့အသိဉာဏ်နဲ့ယူဆပြီးဒါတွေးခေါ်ပြီးတော့ပြောတဲ့စကားပေါ့ဗျာဟုတ်ကဲ့အရှင်ဘုရားပေါ့စိတ်ကောင်းလုံးကောင်းထားပြီးတော့တပည့်တော်ကအပြုသဘောအနေနဲ့ဒါတိုင်မင်းကြီးတို့လျှောက်ထားတဲ့အပိုင်းပါဗျာဟုတ်ကဲ့အဲ့တော့အဲ့ဒီတိတ်ကိုရတဲ့မှာအရှင်ဘုရားအဲ့လိုပြစ်ပြစ်နဲ့နဲ့ရဲ့ဆက်ဆက်ဒါပြောတဲ့အလေးချင်းရှိတဲ့အတွက်လူတရားဟာ90ရာခိုင်နှုန်းလောက်မခံနိုင်တော့တဲ့အပိုင်းလေးတွေဟိုတွေ့ရပါတယ်ခင်ဗျာโอเคအဲ့ဒီတော့အဲ့ဒီလိုမဖြစ်ချင်းမဖြစ်ဖြစ်ချင်းတဲ့သဘောပေါ့လေလူတရားကို90ရာခိုင်နှုန်းတော့လက်ခံနိုင်တဲ့အပိုင်းကိုတကယ်တော့ကမျှော်လင့်ပြီးတော့ဒါပြောချင်းဖြစ်ပါတယ်ခင်ဗျာလူတရား90ရာခိုင်နှုန်းလက်မခံနိုင်တဲ့အပိုင်းကိုမဖြစ်ဖြစ်ချင်းတဲ့အပိုင်းပါခင်ဗျာဒါအဲရုပ်သားသောစိတ်ထားနဲ့မှန်ကန်သောသဘောတရားကိုပြီးတော့တင်ပြချင်းဖြစ်ပါတယ်ခင်ဗျာအဲ့တော့ဒီကိစ္စနဲ့ပတ်သက်လို့တတိယဥပမာပေးခြင်းလေဟုတ်ကဲ့တတိယတော့အိမ်မှာဧည့်သည်လာတယ်ဆိုကြပါစို့ခင်ဗျာဟုတ်ကဲ့အဲ့ဒီဧည့်သည်တွေကိုတတိယတော့ကသမင်းကြွေးထားတဲ့အခါသူတို့သမင်းကြွေးထားတဲ့နေရာကနေတတိယတော့ထသွားတဲ့အခါကျခင်ဗျားကဘယ်တုံးလို့တတိယတော့ကိုမေးတယ်ဆိုပါတော့ဟုတ်ကဲ့အဲ့ဒီခါကျတော့ငါအိမ်သာသွားမလို့ပါကွာလို့ပြောလိုက်တဲ့စကားဟာအပြင်လူတရား90ရာခိုင်နှုန်းလောက်လက်ခံနိုင်မယ်လို့တတိယတော့အတွေးခေါ်တတိယတော့ယူဆဖို့လေအဲ့လိုထင်ပါတယ်ခင်ဗျာဟုတ်ကဲ့အဲ့လိုမဟုတ်လို့ဟုတ်တိုင်းမှန်ရာငါချီးဟိုသွားမလို့กว่าလို့ပြောလိုက်တဲ့စကားဒီအဲလူတရား90ရာခိုင်နှုန်းလောက်လက်မခံနိုင်တဲ့အပိုင်းဖြစ်လိမ့်မယ်လို့တပည့်တော်ရဲ့တွေးခေါ်ယူဆပါဗျာဟုတ်ကဲ့အဲ့တော့ချီးဟိုသွားမလို့ဆိုတဲ့စကားလုံးနဲ့တိမ်သာသွားမလို့ဆိုတဲ့စကားလုံးဟာအဲသူကအရာကောက်သူဖြစ်နေပါတယ်ဗျာဟုတ်ကဲ့နော်
เออไอ้ยาเก่าดูพี่เนี่ยยังดูชีวิตว่ามันลูกเกี่ยวได้สักการีกูจะอยากให้น้องเล่นมาขนาดไหนด้วยไอ้หน้าว่ามันลูกสุดเลยกูจะอยากให้น้องเล่นขนาดไหนดูมีกูดูยังเพียงปูบีโร่ยังเจริญไหมปูบีโร่ก้มมือเลยไหมลูกเดียกูจะอยากให้น้องเล่นขนาดเล่นขนาดไหนเลยไหมลูกถ้าที่บีโร่เนี่ยอยู่ตัวเนี่ยมีเรื่องเยอะกูเชื่อพี่กูเตรียมจะส่งท่าระบายพี่ที่บีโร่ไปลูกมาแต่มาเนี่ยสุริยาสุดเลยสิมีมาบ้าบ้าอู้พี่เนาะไอ้ลูกสุดก็เลยทวีก็กูเดินไปสอบถามเลยสกายบอกมาพี่ปู่ยังเล่นหูบาปยาลุยเล่นชีบาปยาแม่ยังเล่นเป็นมาปยาแม่ยังเล่นยูยูตาตาลีท้องขังไปบาปยายูยูตาตาลีท้องขังเลยไม่รู้เลยทวีก็เหนียวเล่นมาเลยปยาทวีก็ที่มันได้มาเจอเด็กหูลุ่มสุดเลยสกายเนี่ยสั่งเลยไม่รู้จุดเลยว่ามันได้มาเจอเด็กหูลุ่มสุดเอาเบี้ยเช่นเนี่ยจุดอันนี้ไม่รู้ตั้งมาไม่รู้แล้วขังเลยลุ่มสุดมันเนาะมันเนี่ยบ้ามาอันนี้ตายอ่ะสกาอพัชเชียอจูมชิวสวยอุบมามีแท้ยีชีเลยลูกสาวเจ้าเอกรามันเนี่ยนี่แท้ยีชีอ่ะเนี่ยบ้าที่ตัวเลยบ้ามาจูมชิวสวยนี่พอแต่ตัวมีลูกยูโรมชิวมันเนาะมันเนี่ยลูกสาวเอกราแต่ไม่เจ้าดินเนี่ยสกาเลยจูมชิเลยด้วยเอราอุมันได้ไม่เจ้าดินลูกสาวฮะเอราอุยเวบีเจ้าร้านลูกมาอยู่บ้านเลยเอารอมันเล่นมันเนี่ยเพราะอีมันเนี่ยหากูตีตัวเองเช่นจู่เลยชิมาลุสุยเนาะถ้าพี่มาลุจู่ชิมาพี่มาลุเลยเว้ยตัวตัวอยู่มีเนี่ยมาใกล้ลงมาลุตัวน้ำมาทองยินบูสุอันกูรอบเช่นไงเนี่ยมันเลยมันเนี่ยมันเนี่ยจะก้าวไปอะไรจู่เลยชิเลยจู่ชิวิมาลุเลยเว้ยตัวน้ำมาทองยินบูเช่นไงเนี่ยเออถ้าลุมีลุเช่นต้องเจอเหรอน้ำมาทองยินบูลุสุราเช่นนี้พี่แม่เลยมันวีเนาะจู่ชิลามีสุยเนาะจุดว่าเลยเว้ยต้องเอาไปรอบเยอะเลยได้เดี๋ยวนะไอ้ต้องเอาไปเยอะเลยเดี๋ยวแต่ตัวน้ำมันทองเย็นนะพี่เดี๋ยวจะรอจุดว่ามารอการเนี่ยนารามิวพิบมาเลยพิบมาวันเลยไอ้ตัวมิวเนี่ยนารามิวพิดาวกูกูเลยมาเนี่ยน่าเอามาเยอะได้ดอกลาลูกเสียงอู้เดี๋ยวจุดว่าเลยถ้าเราบาร์มีเนี่ยเรื่องลูกเยอะมาดูว่าเว้ยกูเลยตีเดียร์ริกับเราสูงกูกูตีอะไรมาหูด่าสุรอทำมาเนี่ยลูกน้ำมันติดชัดตีเลยพอที่มาเนี่ยฮะแต่เชลล์บีสอนอะไรอายุชิมาลุเลยเว้ยแต่ติดชาวบีเลยไอ้ที่เชลล์เราเนี่ยเว้ยจุดว่ารอดูน้าทองเจียงอีลาน้ามาทองเจียงบูลาลุสราจาเราเสียงเต็มที่เส้นไหนนอกเป็นเนี่ยอายุชิเลยฮะตะคุมาเนี่ยมาเนี่ยลุสีโนต้องออร์ร่าเลยจุดว่ารอได้ไอ้ที่ลุต้องออร์เนี่ยเว้ยจุดว่าเลยทุกข์อะไรเลยเว้ยยาวซาบีลุเบียวมาบ้ายาวเลยยาวเลดานี่เลยชิเมลุเบียวมาบ้าไอ้เรื่องที่ด่าตัวดอกขึ้นรถดอกลูกพี่ว่ามาไหมแล้วลูกขึ้นรถดอกลูกพี่ว่ามาดูจุดดูเลยไปกงส่งตีเด็ดตุ๊ดเดียวมาหูฟูยาสุราเราตั้งมาแต่ตีเดียวมาหูฟูก็ยาตั้งเป็นอยู่มาหูฟูลูกพี่ว่ามาบ่คุณตุ๊ดเดียวอ่ะงาพี่ว่าสุดสกาหูมันมีจู้ชีวิตมันดูน้ำมาทองเย็นบ้ามาลาลูกสุราไม่รู้ตีเด็ดเส้นผิวไม่ชีวไม่ชีวจุดดูว่ามันเนี่ยหูบีมันอ๋อจู้ไม่ชีวละเอ้มันเนี่ยแต่จู้เลยชีวมันมีอายุไม่ใช่แล้วเลยชีวิตเราคุณอาเดียวตัวเดียวมันมีอายุไม่ใช่แล้วสิเนาะเดียวมันเนี่ยอายุเลยท้องในเนี่ยสิเนาะกูจะไปดูน้าท้องเย็นนั่นละน้าท้องมันน้ำมันท้องเย็นมูลาหรอไอ้หน้าที่เราจะดูมาไล่เนี่ยเดียวเราไปแล้วไอ้หน้าที่นั่นเราบูโอวิโดโอวิโดกูเดียวเลยไอ้ไอ้ลุงมีเดียวเลยตัวเลยไปจุดดูเลยไปขายมาเลยตัวเลยไปสวยที่แบบสวยทุ่ยหมดไอ้ลุงมีเราเจนทำมันตั้งแต่กูยาเลยจุดดูยังมันจ้วนเจียมมือยังมันเดียวมาเลยมันมีอายุชีวิตสิเนาะจุดว่าเราเจอเลยลูกมันนามันเลยตีเลยอายุชีวิตมันเลยตีเลยสิเนาะโอ้ยยาจุดว่าเราถ้าเอายุดเราถ้าเจอว่าไงจ้ะเนาะเออเราเพียงมันนั่นแหละลูกลูกจุดว่ามันไล่ไหนกูบอกอย่าเล่าทีจุดว่าเลยเล่าทีตัวที่มันกันเนี่ยลูกเดียวมันก็หูบอกอย่ามันนาลีตีอ่อนดอกมันเนื้อลูกอยู่อ่ะอายุชีวิตลีตีอ่อนดอกมันเนื้อลูกอยู่อ่ะสิโรไอ้ที่เล่าถึงเว้ยจุดว่าเนี่ยเพียงกูมีลูกจุดว่าพ่อเนี่ยถ้าอุจเจวิบันเนี่ยเดี๋ยวไอ้ที่จะเจนเนี่ยเว้ยจุดว่าที่ก็ชัวร์ว่าไม่ได้เนาะ